ລິມາໄຊເທົ່ານັ້ນ ຟາດໄປໂລດ ປິ້ງໄປ. ກະບອກໜຶ່ງມີຫົກລູກ ແຕ່ທຸກລູກເຂົ້າເປົ້າ ບໍ່ພາດຈັກເປົ້າ. ແມ່ນແຕ່ຍິງລົດຖັງ ຫ່າງອອກຈາກລົດຖັງ 3 ແມັດ ຄັນວ່າຢ່າງພາດ ຕູມ ຝາກະໂປງພຸ່ງປິວ ໂຕຄົນກະຟົ້ງຂຶ້ນທ້ອງຟ້າພຸ້ນ ຕົກລົງມາ 10 ແມັດ ເຮັດໂຄໂລຢູ່ ຊັກກະບໍ່ຊັກ ດຳໂຄໂລຢູ່. ທະຫານຣັດເຊຍເປັນແບບນັ້ນ ບາງເທື່ອກະຫົວກະບໍ່ເຫັນ ຂາກະບໍ່ເຫັນ ຊ້ຳກູລູຢູ່. ເຂົາກະປິດບັງໄວ້ ເຂົາກະເອົາເຫັນປົກໄວ້. ຣັດເຊຍເປັນແບບນັ້ນຕອນນີ້ ແລ້ວຄົນຣັດເຊຍໜີ ໜີທະຫານໄປຢູ່ປະເທດອື່ນ ໄປດາເກສຕານ ໄປກາຊັກສະຕານ ໄປເບິດ ໜີໄປ ໜີໄປຮອດຢູໂຣບ. ຄົນຣັດເຊຍໜີທະຫານ ພີ່ນ້ອງ. ໃສ່ເລີຍເສິກ. ຄົນຢູເຄຣນມາ ເຂົາເອົາທຸງໃຫ້ ກອດກັນ ຮັບຕ້ອນກັບຄອບຄົວ ເອົາໄປພັກຜ່ອນ ຈົນສະຫງົບຈິດສະຫງົບໃຈ ຈົນແຂງແຮງ ຢາກກັບໄປສູ້ລົບຈັ່ງໄດ້. ແຕ່ວ່າສຳລັບຣັດເຊຍ ລົງຈາກລົດປັບ ເອົາລົດໄປຕ້ອນ ເອົາເຄື່ອງທະຫານນຸ່ງໃຫ້ ກັບຄືນໄປຄ້າຍ ສົ່ງໄປລົບໃໝ່. ຖ້າບໍ່ຕາຍຢ່າຂຶ້ນມາອີກ. ດຽວນີ້ຣັດເຊຍຈະສູ້ກັນເອງ ພີ່ນ້ອງ ຣັດເຊຍຈະສູ້ກັນເອງ. ຄົນຫາກະປ່ອຍມານີ້ນະ ເອົາເຄື່ອງນຸ່ງໃຫ້ ໄລ່ກັບຄືນແນວໜ້າ ແລ້ວຊິເອົາໃຈໃສໄປລົບ? ມັນບໍ່ຢາກລົບແລ້ວ. ມັນກະບອກກັບປະເທດຢູເຄຣນວ່າ ຢ່າສົ່ງຂ້ອຍກັບເຖາະ. ຢູເຄຣນເຂົາກໍເລືອກໄວ້ ຜູ້ໃດທີ່ວ່າເຂົາເອັນດູສົງສານ ເຂົາບໍ່ສົ່ງກັບ. ແຕ່ພວກໃດເຂົາເປັນຕາຊັງ ເຂົາສົ່ງກັບ ເຂົາມອບໃຫ້ຄືນຣັດເຊຍ. ນີ້ ມັນເປັນຂະໜາດນີ້ແລ້ວ ຣັດເຊຍບໍ່ມີຄົນລົບແລ້ວ ບໍ່ມີຄົນຕາຍ ເພາະບອກໃຫ້ໄປຕາຍ. ຢູເຄຣນເຂົາບໍ່ໄດ້ບອກໃຫ້ໄປຕາຍ ໃຫ້ຮັກສາຊີວິດ. ຄັນກ້າວ່າບໍ່ໄຫວກໍຍອມຈຳນົນ ແລ້ວຈັ່ງກັບຄືນມາໃໝ່. ນີ້ແຫຼະ. ດັ່ງນັ້ນພີ່ນ້ອງ ແບບນີ້ນັ້ນເປັນສັນຍານບໍ່ດີແລ້ວສຳລັບຣັດເຊຍນະ ເປັນສັນຍານອັນຕະລາຍ ເປັນສັນຍານທີ່ຈະເກີດວອດວາຍ. ດຽວນີ້ຣັດເຊຍເກີດໄຟລຸກທຸກແຫ່ງທຸກຫົນ. ກຸງມອສກູກໍບໍ່ໄດ້ປອດໄພ. ສະບາຍດີທ້າວວິລະໄຊ. ໂດຣນຂອງຢູເຄຣນໄປເຖິງມອສກູ ໄປເຖິງໂຮງງານຜະລິດ ໄຟໄໝ້ຈົນວ່າລຸງດຽວນີ້ບໍ່ຈັກຊິເອົາຫຍັງມາລາຍງານ ມັນຫຼາຍໂພດ. ໄໝ້ທຸກບ່ອນທຸກທີ່ຈົນວ່າເວົ້າບໍ່ໄດ້ ມັນຫຼາຍໂພດ. ທຸກເວລານາທີຕອນນີ້ກໍຍັງໄໝ້ຢູ່. ໜ້ອຍຕຸ້ມພຸ້ນ ໜ້ອຍຕຸ້ມພີ້. ຄົນມອສກູນອນບໍ່ຫຼັບແລ້ວດຽວນີ້ນະ. ເຂົາຮ້ອງວ່າຢາກຂ້າເພິ່ນໂຕຕາຍ ຢາກໃຫ້ເພິ່ນຕາຍໂຕຕາຍ ຢາກໃຫ້ເພິ່ນດັບໂຕດັບ. ແມ່ນອັນນີ້ແຫຼະ ແມ່ນບັກປູຕິນນີ້ແຫຼະ. ດຽວນີ້ໂດນັລ ທຣຳກໍສົງສັກສົງໄສປູຕິນແລ້ວນະ. ເມື່ອກ່ອນພະຍາຍາມເອົາໃຈປູຕິນ ເພື່ອຈະໄດ້ຜົນປະໂຫຍດເລື່ອງແຮ່ທາດ ບອກວ່າຈະທຳທຸລະກິດດ້ວຍກັນ ຈະທຳທຸລະກິດກັບຢູເຄຣນແດ່ ຈະທຳທຸລະກິດກັບຣັດເຊຍແດ່ ໃນເຂດປົກຄອງຂອງຣັດເຊຍ. ແຕ່ປູຕິນໄມ່ຍອມ ຕ້ອງໃຫ້ຢູເຄຣນປົດອາວຸດ ຕ້ອງໃຫ້ຢູເຄຣນຈຳນົນ. ໂດນັລ ທຣຳກໍທຳໄມ່ໄດ້ ໄມ່ມີຄວາມສາມາດຈະໄປບອກໃຫ້ຢູເຄຣນຈຳນົນນະ. ປະທານາທິບໍດີອາເມລິກາກໍຕົກຢູ່ໃນທີ່ນັ່ງລຳບາກ. ເວນກຳນຳທັນ ນີ້. ດັ່ງນັ້ນ ປະທານາທິບໍດີອາເມລິກາໄປທາງໃດບາດນີ້? ໄດ້ເວົ້າກໍໄດ້ເວົ້າໄປແລ້ວ, ໄດ້ດ່າເຊເລັນສກີກໍໄດ້ດ່າໄປແລ້ວ. ຊິເອົາແນວໃດ? ໃນທີ່ສຸດບໍ່ໄດ້ຫຍັງຈັກຢ່າງ. ຊ້ຳບໍ່ໜຳຊິເກີດສົງຄາມລະດັບພູມິພາກອີກ. ຢູໂຣບກັບຣັດເຊຍຊິຕີກັນ. ເອເຊຍ ອາເມລິກາຟາດກັບຈີນ, ຢູໂຣບຟາດກັບຣັດເຊຍ. ໂອ້ຍ ຄົງຈະສະໜຸກກັນມາກນະ. ລຸງສຸນຕະລາຈະໄດ້ເຫັນກັບຕາແລ້ວນະ ຕອນນີ້ນະ. ບ້າ ເຖົ້າປານນີ້ກໍຄືຊິອົດບໍ່ໄດ້ແລ້ວເດີ ຄັນມາເກີດໃນເອເຊຍນີ້ນະ. ຂໍເປັນເພື່ອນກັບລູກກັບຫຼານແດ່ເດີ. ເກີນ ກູເຈັບໃຈໃຫ້ມັນ ພວກຄອມມິວນິດນີ້ນະ. ພວກໃດຢາກເປັນຄອມມິວນິດໄປໂລດເດີ ໄປໂລດ. ໃຄຢາກເປັນຄອມມິວນິດໄປເລີຍ ບອກໃຫ້ມັນໄປ ໃຫ້ມັນໄປຮ່ວມມືກັນ ເຮົາຈະໄດ້ຮູ້. ດຽວນີ້ຣັດເຊຍໄປບັງຄັບໃຫ້ບັກທອງລຸນເຊັນຮັບຮູ້ການຮ່ວມມືທຸກດ້ານ ໃຫ້ເຖິງເອົາລູກຫຼານລາວໄປຕາຍແທນໂປຕີນທີ່ຢູເຄຣນ. ໄປໂລດ ບັກໃດຢາກໄປ ບັກຄົນລາວນະ ມັນຢາກໄປ ໃຫ້ມັນໄປ ໃຫ້ມັນໄປໂລດ ບັກຄົນລາວຢາກໄປນັ້ນນະ. ເຮົາບໍ່ຕ້ອງເສຍດາຍມັນ ເຮົາບໍ່ຕ້ອງເສຍດາຍມັນ. ຊິເປັນລູກຫຼານໃຜກະຢ່າ ຖ້າມັນໄປລົບໃຫ້ກັບຣັດເຊຍລະ ມັນໄປໂລດ ຢ່າໃຫ້ມັນໄດ້ກັບຄືນມາ ໃຫ້ມັນແຕ່ເຫຼືອແຕ່ກະດູກອໍເຍາະຄືນມາ ລາວກໍບໍ່ໄດ້ເສຍດາຍມັນ ລາວບໍ່ເສຍດາຍມັນ. ມັນຈະໄດ້ຈວດແນ່ນອນແຫຼະ. ແຕ່ຕອນນີ້ການລໍຈວດນັ້ນ ຄົນລາວຕ້ອງພາກັນຕື່ນ ຈະລາວນອກ ລາວໃນ ລາວໃສກໍແລ້ວແຕ່ ຢ່າສູ່ຟ້າວໄປອ້ອນວອນຢາກຖືກຕ້ອງປອງດອງກັບມັນຫັ້ນນະ. ມັນບໍ່ໄດ້ຍິນເຮົາດອກ ມັນບໍ່ໄດ້ຍິນເຮົາເດີ ທ່ານສົມດີ ລາສີ ຈະໄປອ້ອນວອນບັກທອງລຸນ ມັນບໍ່ໄດ້ຍິນດອກ. ມັນຫູໜວກໄປແລ້ວ ມັນຫົວໃຈດ້ານໄປແລ້ວ ມັນຕາບອດໄປແລ້ວ ມັນບ້າບິນໄປແລ້ວ ບັກທອງລຸນນະ ມັນຫຼົງເມຍນ້ອຍໄປແລ້ວ. ດັ່ງນັ້ນ ທ່ານສົມດີ ລາສີ ບໍ່ຕ້ອງຂໍຮ້ອງມັນເດີ. ຄັນມັນປ່ອນປາກມາທາງນອກ ກໍຕີນຍັດປາກມັນໄປ ບັກທອງລຸນຫັ້ນນະ. ຢ່າໃຫ້ກຽດມັນ ຢ່າໃຫ້ກຽດມັນ. ເຮົາຮ້ອງມັນຫຼາຍເທື່ອແລ້ວ ເລື່ອງວ່າຖືກຕ້ອງປອງດອງນີ້ນະ ບໍ່ເກີດຜົນ ມີແຕ່ນອກສາກ່ອນຈັ່ງຄ່ອຍເວົ້າ. ເຮົາຖ້າໂອກາດນອກມັນ ລູກຫຼານໃນປະເທດຢຽບມັນ ຮອດເວລານະ ເກີນມັນ ມັນໂພດມັນເຫຼືອເດ້. ນີ້ແຫຼະ ດັ່ງນັ້ນເລື່ອງຢູເຄຣນນີ້ ຢູເຄຣນຜະລິດອາວຸດເອງ ປັບປຸງໄດ້ເອງ ຕຽມພ້ອມ. ສົງຄາມໃນລະດູຮ້ອນນີ້ ຢູເຄຣນຕຽມພ້ອມ ຫ້າງລະເບີດໄວ້ອ້ອມທີບ. ມຶງມາ ໃຫ້ມຶງມາ ບັກຣັດເຊຍນັ້ນ ມຶງຊິເຫຼືອຕັ້ງແຕ່ໂຕເມືອຂາບໍ່ມີນັ້ນນະ ໃຫ້ມຶງມາໂລດ. ໃຫ້ມຶງມາ ມຶງມາຫຼາຍໆ ຂົນມາລົດຖັງມຶງນັ້ນນະ ເຂົາຊິເຜົາມຶງທຸກຄັນທຸກຄັນນະ. ເຂົາຕຽມຫຍັງ? ເຂົາຕຽມກູສຕາວ ເຂົາທະຫານດ້າມສອງສາມຄົນລັດໄວ້ ສັດລົດຖັງມັນ ສັດລົດລຳລຽງມັນເທົ່ານັ້ນ ເອົາໂດຣນ ເຂົາບໍ່ຕ້ອງເອົາຄົນໄປລົບ ເຫັນບໍ່? ເຂົາບໍ່ຕ້ອງເສຍຫາຍ ໃຊ້ໂດຣນ ກູສຕາວ ຈາວາລິນ ໄຮມາ ອາທາເຄມ ເຫັນບໍ່ລະ? ເຊຊາຂອງຝຣັ່ງເສດ ຕຽມໄວ້ພີ່ນ້ອງເອີຍ. ຣັດເຊຍມັນຊິເກັ່ງປານໃດ ເຮົາຊິຮູ້ມັນຕອນນີ້ແຫຼະ. ບັກໂຄສະນາຊວນເຊື່ອນີ້ນະ ມັນຊິໄປລົບຢູ່ລາວ ໂອ້ຍ ມັນຊິໄປຕັ້ງສະໜາມບິນ ແລະ ຕັ້ງກອງທັບຢູ່ລາວ. ເອົາໂລດເດີສຸເຈົ້າເດີ ເຫັນບັກຣັດເຊຍອອກມາແລ້ວ ຢ່າຊິໃຫ້ມັນລອຍນວນເດີ. ບັກໃດກະຢ່າ ຄັນວ່າແມ່ນຣັດເຊຍນະ ບໍ່ຕ້ອງເອົາໄວ້ຕໍ່ໄປ ບໍ່ຕ້ອງເອົາໄວ້ຕໍ່ໄປ ຈັດການ ເພາະວ່າຕອນນີ້ປະກາດສົງຄາມແລ້ວ. ເຮົາປະກາດສົງຄາມກັບຫຍັງ? ເຮົາປະກາດສົງຄາມກັບພວກຜະເດັດການ. ຕັ້ງແຕ່ກ່ອນເປັນສົງຄາມນ້ຳລາຍ ຕໍ່ໄປເປັນສົງຄາມປະຕິບັດ. ມັນເຮັດສົງຄາມກັບເຮົາໄດ້ ມັນຢຽບໃຈເຮົາ ມັນຂີ້ໃສ່ໃຈເຮົາ. ເຮົາເປັນຄົນ ເຮົາເປັນມະນຸດ ເຮົາຈະໃຫ້ມັນກະທຳຝ່າຍດຽວເຫຼີ? ຮູ້ຈັກໄໝ? ເຖິງເຮົາຈະເປັນຄົນດີແຄ່ໄໜ ເຮົາກໍທົນໄມ່ໄຫວ. ເຮົາທົນໄມ່ໄຫວນະ ເຮົາເປັນມະນຸດນະ ເຮົາມີມືມີເທົ້າ ເຂົ້າໃຈໄໝ? ສະບາຍດີ ສະເຕເວັນ. ບັງຄັບໄປກໍປິ່ນໃສ່ມັນຄືນຊັ້ນຕົວະ ຍາກຫຍັງ? ບັກທອງລຸນບໍ່ໄດ້ມີອາວຸດໃດ ພວກເຈົ້າເປັນທະຫານໃດ ມັນບັງຄັບໄປນະ. ພວກເຈົ້າຊິໄປເຮັດຫຍັງ? ເຜົາສາງອາວຸດມັນຖິ້ມເບິດແລ້ວກໍແລ້ວຕົວະ. ໄປເຮັດຫຍັງ? ມັນຊິເຮັດຫຍັງໄດ້? ບັກທອງລຸນຊິໄປແບກໄປບໍ? ພວກເຈົ້າຄືມາຊິຄຶດງ່າຍແທ້? ພວກເຈົ້າຢ້ານການບັງຄັບຫວາ? ບໍ່ຕ້ອງຢ້ານແລ້ວດຽວນີ້ນະ ໄທເບິດທຸກຄົນຮູ້ຈັກແລ້ວ. ພາກັນຈັດການມັນເບິດທຸກຄົນ ມັນເຮັດຫຍັງບໍ່ໄດ້. ອາລິຍະຂັດຂືນກັນເບິດປະເທດນະ. ເຮົາຈະໄປຮັບໃຊ້ໂຈນເຮັດຫຍັງ? ເຮົາຊິປ່ອຍໃຫ້ມັນນອນນຳເມຍນ້ອຍຢູ່ຕະຫຼອດຫັ້ນຫວາ? ເອົາມັນໄປຕັດຂອງຖິ້ມພີ່ນ້ອງ, ຕັດໃຫ້ເປັດກິນພຸ້ນ. ໂອ້ຍ ບັກເຖົ້າທອງລຸນນີ້ມັນໄຫ້ນຳຂອງມັນ, ຕັດຂອງມັນຖິ້ມ. ບັກຜີບ້າ, ບັກຜີປອບ, ບັກຕາຫິບເນາະ. ມັນເປັນຈັ່ງຊັ້ນພີ່ນ້ອງ. ເຮົາຕ້ອງພໍໃຈ, ເຮົາຕ້ອງເຂັ້ມແຂງ, ເຮົາຕ້ອງຮູ້ຈັກໜ້າທີ່, ເຮົາຕ້ອງຢືນຢັດ ງຽບໆ ງຽບໆໄວ້. ພາຍຸມັນຊິມານີ້ ມັນຕ້ອງງຽບ. ລົມພາຍຸມັນງຽບໆໃດ໋. ພາຍຸທາງການເມືອງ, ພາຍຸທາງການທະຫານ, ພາຍຸທາງການເສດຖະກິດ, ພາຍຸທາງສັງຄົມ ຕຽມໄວ້ທຸກດ້ານ. ໂອກາດເຮົາໃກ້ເຂົ້າມາທຸກທີ. ລຸງຈະບອກດອກ, ໃຈເຢັນໆ, ມາຟັງໄດ້ຄວາມຮູ້ສາກ່ອນ, ວິທີປ້ອງກັນໂຕ. ທຸກຄົນເປັນມັນຊິເຮັດຫຍັງລະ? ຄົນລາວເບິດທັງປະເທດຕໍ່ຕ້ານລະບອບການປົກຄອງມັນໃນໃຈ. ມັນຊິເຮັດຫຍັງ? ຖາມວ່າມັນຊິເຮັດຫຍັງ? ເບິດທຸກຄົນບໍ່ເອົາ, ເບິດທຸກຄົນບໍ່ຍອມ, ບັກທອງລຸນຕາຍເອງ. ພວກເຈົ້າຮູ້ຈັກນິທານຫອຍຂີ້ກະຕ່າຍບໍ່? ນິທານຫອຍຂີ້ກະຕ່າຍ ເພິ່ນບູຮານເພິ່ນສອນໄວ້ວ່າ ກະຕ່າຍກໍວ່າແລ່ນເກັ່ງແລ່ນໄວ. ຕໍ່ໄປນີ້ໃຜຊິເປັນປະທານຕ້ອງກ້າສະແດງອອກຈາກທາງອ້ອນແມ້ ທີ່ຕ້ອງອອກຂ່າວແຈ້ງການທາງອ້ອມ ບໍ່ເຫັນໜ້າມັນ ຈະເທື່ອໄປຊື່ໄປຮູ້ວ່າໜ້າແທກແມ່ນໃຜແທ້ ລວມເວົ້າຊິເປັນນັ້ນຊື່ໆ. ອ້າວ ບໍ່ເຫັນໜ້າລຸງຫວາ? ເຈົ້າບໍ່ເຫັນຫວາ? ເຈົ້າບໍ່ເຫັນໜ້າລຸງຫວາ? ຮະ? ໂອ້ ສະແດງວ່າມືຖືບໍ່ດີບໍ? ບໍ່ເຫັນໜ້າລຸງ. ເປີດໜ້າໂທໂລຍັງວ່າບໍ່ເຫັນໜ້າເນາະ. ໂອ້ຍ ອັນນີ້ກໍໄດ້. ດິກແມວ ເຈົ້າບໍ່ເຫັນໜ້າລຸງຫວາ? ເປີດໜ້າໂທໂລຍັງວ່າບໍ່ເຫັນຢູ່. ແມ່ນບໍ່? ບໍ່ແຂງກໍຕັດຖິ້ມ, ບໍ່ຕ້ອງເອົາໄວ້ອີກ, ມັນຊາດຊົ່ວ. ໂອ້ ສັນຍານຊ້າ, ແມ່ນ ສັນຍານຊ້າມັນບໍ່ເຫັນແຫຼະ. ເຈົ້າກໍຕ້ອງຕິລັດຖະບານເດ້, ເຈົ້າບໍ່ເຫັນລຸງນະ. ກໍໜ້າເຫັນໃຈຢູ່, ໄດ້ຍິນແຕ່ສຽງກໍບໍ່ເປັນຫຍັງ, ຄັນພາບບໍ່ເຫັນກໍໄດ້. ເປັນປະທານຍັງມີເມຍນ້ອຍ ມັນຜິດກົດໝາຍເນາະລຸງ. ມັນຜິດ 100% 1000% 1,000,000% ພຸ້ນແຫຼ້ວ. ຈັນຍາບັນກໍຜິດ, ແມ່ນຫຍັງກໍຜິດ, ລະດັບຜູ້ນຳກໍຜິດ, ລະດັບການເມືອງກໍຜິດ, ເລວຊາມຊົ່ວຊາມທີ່ສຸດ. ສະນັ້ນລູກຫຼານຕ້ອງມີໃຈ, ເບິດທຸກຄົນຕ້ອງມີໃຈ ປົກປ້ອງລູກຫຼານໃຫ້ໄດ້ຮັບການສຶກສາ. ຖ້າລຸງສຸນທະລາໄດ້ກັບຄືນປະເທດ, ຈະເປີດໂອກາດໃຫ້ລູກຫຼານມີໂອກາດໄດ້ຮຽນ, ມີໂອກາດໄດ້ພັດທະນາຕົວເອງ, ຈະໃຫ້ສິດເສລີພາບເຕັມທີ່ເນາະ ລູກຫຼານເດີ. ທຳໜ້າທີ່ເດີລູກຫຼານເດີ. ລໍຖ້າລາຊະວົງເພິ່ນກັບມາຄັ້ງນີ້ນະ, ເພິ່ນຈະນຳຄວາມເປັນທຳມາສູ່ພວກລູກຫຼານເດີ. ເພິ່ນຢາກເປັນບໍ່? ບໍ່ຢາກເປັນບໍ່? ເຮົາບໍ່ສ່ຽວ, ເຮົາບໍ່ກ່ຽວ, ແຕ່ວ່າຢາກກັບມາກໍກັບມາ. ເຮົາທຳໜ້າທີ່ຂອງເຮົາແລ້ວນະ. ຂໍໃຫ້ຄົນລາວທຸກຄົນທຳໜ້າທີ່. ຢູ່ໃສກໍຕາມ, ຢູ່ອາເມລິກາ, ຢູ່ຝຣັ່ງເສດ, ຢູ່ການາດາ, ທົ່ວໂລກ, ບໍ່ຕ້ອງປາກຫຍັງຫຼາຍ, ເປັນໃຈກັນ, ເຂົ້າມາສະໜັບສະໜູນ, ເຂົ້າມາລວມຕົນລວມໂຕກັນທີ່ນີ້. ເວລາຕ້ອງການໃຫ້ມັນເກີດຂຶ້ນ, ໃຫ້ມັນໄດ້. ທຳສ່ຳນີ້ບໍ່ໄດ້ບໍ? ເສຍສະຫຼະເທົ່ານີ້ບໍ່ໄດ້ບໍ? ເຮົາເຮັດໄດ້ຕົວະ ຄົນລາວເຮົານີ້ນະ. ເປັນຫຍັງເຮົາຊິເສຍຊາດ?